ບົດຮຽນທີ 1.1 ຄອມພິວເຕີເບື້ອງຕົ້ນ. ຄອມພິວເຕີ ຄືອຸປະກອນທາງອີເລັກໂທນິກທີ່ມະນຸດສ້າງຂຶ້ນ. ສັບບັນຍັດ ສະບັນດິດສະພາຮຽກວ່າຄະນິຕະກອນ ຖືກອອກແບບມາເພື່ອໃຊ້ເປັນຕົວປະມວນຜົນທາງຄະນິດຕະສາດ ຫຼື ຕັກກະສາດ. ປະຫວັດຫຍໍ້. ເຄື່ອງແລກຖືກຄິດຄົ້ນ ແລະ ພັດທະນາໃນຊ່ວງຄຣິສຕະສັກກະລາດ 1940 ເຖິງ 1945 ໂດຍມີຂະໜາດແລກເລີ່ມເທົ່າກັບຫ້ອງຂະໜາດໃຫຍ່ ແລະ ປະມວນຜົນໄດ້ສະເພາະສະມະການຄະນິດຕະສາດແບບງ່າຍ. ປັດຈຸບັນພັດທະນາໂດຍໃຊ້ວົງຈອນລວມ ຫຼື ວົງຈອນໄອຊີທີ່ມີຄວາມຈຸສູງ, ທຳໃຫ້ຂະໜາດເລັກລົງ ແລະ ໃຊ້ພະລັງງານນ້ອຍລົງ. ຮາດແວ ເປັນສ່ວນປະກອບຂອງຄອມພິວເຕີທີ່ເປັນອຸປະກອນອີເລັກໂທນິກ ແບ່ງຕາມວັດຖຸປະສົງການໃຊ້ງານດັ່ງນີ້: ໜ່ວຍຮັບຂໍ້ມູນ Input Unit ທຳໜ້າທີ່ນຳຂໍ້ມູນຈາກຜູ້ໃຊ້ເຂົ້າສູ່ປະມວນຜົນຂໍ້ມູນ. ໜ່ວຍສະແດງຜົນຂໍ້ມູນ Output Input ທຳໜ້າທີ່ສະແດງຜົນລັບຈາກການປະມວນໃຫ້ຜູ້ໃຊ້ເຫັນ. ໜ່ວຍປະມວນຜົນຂໍ້ມູນ ທຳໜ້າທີ່ປະມວນຜົນລັບຈາກຄຳສັ່ງ ແລະ ລຳດັບຂັ້ນຕອນໃນໂປຣແກຣມ. ວັດຄວາມເລັວດ້ວຍໜ່ວຍເຮີດ. ໜ່ວຍເກັບຂໍ້ມູນ ເປັນສ່ວນຂອງຄອມພິວເຕີທີ່ມີໄວ້ສຳລັບເກັບຂໍ້ມູນທີ່ໄດ້ຈາກໜ່ວຍປະມວນຜົນ ໂດຍຕາມລັກສະນະການທຳງານໄດ້ສອງສ່ວນຄື ໜ່ວຍຄວາມຈຳຫຼັກ ເກັບຂໍ້ມູນຫຼັກເພື່ອໃຫ້ໜ່ວຍປະມວນຜົນຂໍ້ມູນນຳໄປໃຊ້ ແລະ ສະແດງຜົນ. ໜ່ວຍຄວາມຈຳລອງ ເກັບຂໍ້ມູນກ່ອນປ້ອນເຂົ້າສູ່ຄວາມຈຳຫຼັກ ແລະ ເກັບຜົນລັບຂອງການປະມວນໄວ້ໄດ້. ຊອບແວ ຄືໂປຣແກຣມທາງຄອມພິວເຕີທີ່ມີຄວາມສາມາດໃນການປະມວນຜົນຊຸດຄຳສັ່ງຕ່າງໆ ຢ່າງເປັນລຳດັບຂັ້ນຕອນ, ແບ່ງອອກເປັນສອງສ່ວນ. ຊອບແວລະບົບຄວບຄຸມການທຳງານຂອງເຄື່ອງຄອມພິວເຕີໃຫ້ມີຄວາມສອດປະສານກັນ. ຊອບແວປະຍຸກທຳງານສະເພາະສ່ວນຕາມຄວາມຕ້ອງການຂອງຜູ້ໃຊ້. ໂປຣແກຣມ Dev C++ ຫຼື Dev C ເປັນໂປຣແກຣມສຳລັບສ້າງ ແລະ ແກ້ໄຂຂໍ້ຄວາມທີ່ມີຄວາມສາມາດໃນການຄອມໄພລ໌. ການຄອມໄພລ໌ຄືການແປງຈາກພາສາ C ເປັນພາສາຄອມພິວເຕີເຂົ້າໃຈ ແລະ ປະມວນຜົນຕໍ່ຍັງໜ່ວຍປະມວນຜົນ. ສ່ວນປະກອບສຳຄັນມີການຕິດຕັ້ງຊຸດແປງໂປຣແກຣມໄວ້ ຊຶ່ງເປັນຊຸດການແປງໂປຣແກຣມສຳລັບພາສາ C ຫົວບວກ ແລະ ພາສາ C. ເປັນຊອບແວເສລີພາຍໃຕ້ສັນຍານອະນຸຍາດແບບ GPL ແລະ LGPL. ການຕິດຕັ້ງສາມາດດາວໂຫຼດໄດ້ຟຣີຈາກເວັບໄຊ ໂດຍມີຂັ້ນຕອນການຕິດຕັ້ງເລີ່ມຕັ້ງແຕ່ການເລືອກພາສາ ແລະ ການຍອມຮັບຂໍ້ຕົກລົງ ແລະ ການໃຊ້ງານ. ສ່ວນປະກອບໜ້າຕ່າງໂປຣແກຣມພາສາ C ເມື່ອເປີດໃຊ້ງານ, ສ່ວນແຖບເມນູ ພາບລວມ ຂັ້ນຕອນການຕິດຕັ້ງ. ເອກະສານຍັງໄດ້ສະແດງພາບຕົວຢ່າງການຂຽນໂຄດພາສາ C ຢ່າງງ່າຍ, ຂັ້ນຕອນການຄອມໄພລ໌ ແລະ ການຣັນໂປຣແກຣມ, ລວມເຖິງຕົວຢ່າງຂໍ້ຜິດພາດ ເອີເຣີ ທີ່ເກີດຂຶ້ນໃນລະຫວ່າງການຄອມໄພລ໌ ແລະ ການທຳງານຂອງໂປຣແກຣມ.